ສະຫວັດດີທຸກຄົນ ວັນນີ້ເຮົາກໍຈະມາສອນປ່ຽນພາສາກັນນະ ເຊັ່ນ ພາສາຈີນ, ພາສາຍີ່ປຸ່ນ, ພາສາອັງກິດ, ພາສາລາວ ອະໄລຢ່າງເງຍ ເຮົາກໍຈະມາສອນກັນນະ ຂອງ Oppo ເທົ່ານັ້ນເນາະ. ດຽວເຮົາໄປດູກັນເລີຍ. ຂັ້ນຕອນແລກກໍກົດເຂົ້າໄປຕົງຕັ້ງຄ່າ ເຮົາເລື່ອນຂຶ້ນນະ ມັນຈະເປັນຄຳວ່າພາສາລະພູມິພາກ ກົດເຂົ້າໄປເລີຍນະ ນີ້ ແລ້ວມັນໃຫ້ເຮົາກົດຄຳວ່າເລືອກພາສາ ກົດເຂົ້າໄປເລີຍນະ ເລືອກຄຳວ່າເລືອກພາສາ. ເສັດແລ້ວມັນກໍຈະມີພາສາໃຫ້ເລືອກເຍອະແຍະມາກມາຍເລີຍ ແລະ ສຳລັບເຮົາເລືອກເລີຍນະວ່າເຮົາຈະເອົາພາສາອະໄລ. ນີ້ ພາສາເຕັມເລີຍ ເຫັນໄໝ? ພາສາເຕັມເລີຍ. ນີ້ ສົມມຸດວ່າເຮົາຈະເອົາເປັນພາສາລາວນະ ກົດເຂົ້າໄປຕົງຄຳວ່າລາວ ກົດເຂົ້າໄປເລີຍ ແລ້ວກົດຄຳວ່າເສັດສິ້ນ. ແລ້ວນີ້ ມັນຂຶ້ນຢ່າງນີ້ໃຊ່ໄໝ? ໃຫ້ເຮົາກົດຄຳວ່າປ່ຽນເປັນພາສາລາວ ກົດເຂົ້າໄປເລີຍ ແລ້ວມັນກໍຈະຂຶ້ນລະຫັດອັນນີ້ໃຫ້ເຮົາໃສ່ເຂົ້າໄປເລີຍນະ. ແລ້ວກໍກົດນີ້ເລີຍ ນີ້ ມັນກໍຈະຣັນຂອງມັນເອງເລີຍນະ ກໍກົດອອກ ກໍລໍເນາະ ລໍເລີຍ. ນີ້ ມັນກໍຈະຂຶ້ນພາສາລາວເລີຍນະທຸກຄົນ ເຫັນໄໝ? ຂຶ້ນພາສາລາວເລີຍ. ນີ້ ກົດອີກໜຶ່ງນະ. ສ່ວນແປ້ນພິມເນີ້ຍ ເຮົາກໍເປັນແບບນີ້ໃຊ່ໄໝ? ນີ້ ແປ້ນພິມ ນີ້ ແປ້ນພິມກໍເປັນພາສາລາວນະ ແຕ່ວ່າພາສາໄທຫາຍເນາະ. ກໍຖືວ່າເຮົາມາສອນແລ້ວນະ ສຳລັບຄົນທີ່ໄມ່ຮູ້ເນາະ. ວັນນີ້ກໍຂໍຈົບຄລິບພຽງເທົ່ານີ້ນະ ໄປແລ້ວນະ ບາຍບາຍ. ຝາກກົດຕິດຕາມ ກົດໄລ ກົດແຊດ້ວຍນະ.